하나 빨리 문 대야 돼. 얼마 되매? 세보. 아시들에 나래 고라시네. 그노 그네네 소게예야. 아주 마음으로 kita di 5G. ဒီကောင်းတွေကဟိုဘလို့နာအောင်လုပ်ပြီးတော့ဖေဗူအာနေဖန်ဝေဂျင်းဒါဓာတ်တာအများဆုံးပဲအဓိကတော့ဖလက်အော့ဘန်နဲ့ရေးတဲ့နေရာမှာဘက်ကိုသွားပြီးတော့မပြင်တာလीเนาะနည်းပါပြင်ပေးရမှာဒုံမီမတိရပါဒီ ပေးပြီးကြရတာပေါ့ရေးချင်တော့ကျွန်တော်စီမှာရေးလာရေးလို့ရတယ်1 flat 2000ပေါ့နော်တစ်ခါရေး2000ပေါ့ရှားတူတွေနဲ့ဆိုရင်တော့ကိုအစင်းတို့မပြေဘူးပြအပတာတူတို့ဘာလို့ဆိုလို့ရှိရင်59 credit လောက်တောင်းတာဆိုတော့59 credit ဆိုတော့ဒါမှမဟုတ်300နဲ့တွဲရင်တော့မှ59 credit ဆိုလို့ရှိရင်4000ကျော်လောက်ပဲကျပြီလေဒါတော့စာပစ်ခါမှာပါသေးဘူးပေါ့နော်စာပစ်ခါနဲ့ဆိုလို့ရှိရင်5000ကျော်လောက်ပဲကျတော့
တနာ54ตัวนี้เลยล่ะ10นาทีตัวยောက်หว่าเนาะอย่างเนาะมันน่ะล่ะมันน่ะซะเปล่าเออนี่เลยล่ะ10นาทีมาซ่ามา10นาทีกูไม่หก3นาทีง่าอูอืม10นาทีอืมโอเคแล้วเนาะโอเคแล้วเนาะหมองเลยง่า10นาทีตัวอ่าไม่ฉะไหนเนาะอูมาอีอ่ะมึงเลยอะชื่อตัวเอาโหลลงในจาริโหลาพี่ๆเจ๋ยๆลาพี่